ଧାମି ବାସ ଚନ୍ଦନରେ ମୋର ଜୀବର ଧନ। ହରେ କାଁ ହେଲା ଯେ ନୀଲମଣି ଦେଲ ପାଶୁରି। ହରେ କାଁ ହେଲା ଯେ ନୀଲମଣି ଦେଲ ପାଶୁରି, ହଁ ଦେଲ ପାଶୁରି। ହରେ କଥା ଦେଇଥିଲ ମୋର୍, ହା ଜୀବନ ଧନ ମୋର୍, କେଶବ ମୁରଲୀଧାରୀ। ଡାକ୍ ଶୁନବେ ତ ଗୋ ପିଲା, ସତେ ଶୁନବେ। ହରେ କାଁ ହେଲା ଯେ କଲା କାହ୍ନୁ ଦେଲ ପାଶୁରି। ହରେ କାଁ ହେଲା ଯେ ନୀଲମଣି ଦେଲ ପାଶୁରି। କାଁ ହେଲା ଯେ କଲା କାହ୍ନୁ ଦେଲ ପାଶୁରି। କାଁ ହେଲା ଯେ ନୀଲମଣି ଦେଲ ପାଶୁରି। ହରେ କଥା ଦେଇଥିଲ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ହରେ କଥା ଦେଇଥିଲ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ମାମୁଁ ଗୋ, ହଁ କାଣା ଜାନିଛ ଗୋ ପିଲା? ହାର ଗୁନ୍ଥିଛେ ମଲି ଫୁଲ ହାରରେ ମୋର୍ ଶ୍ୟାମ ଘନ। ମଖାମି ବାସ ଚନ୍ଦନରେ ମୋର୍ ଜୀବର ଧନ। ଗୁନ୍ଥିଛେ ମଲି ଫୁଲର ହାରରେ ମୋର୍ ଶ୍ୟାମ ଘନ। ମଖାମି ବାସ ଚନ୍ଦନରେ ମୋର୍ ଜୀବର ଧନ। କାଁ ହେଲା ଯେ ନୀଲମଣି ଦେଲ ପାଶୁରି। ଆରେ କାଁ ହେଲା ଯେ କଲା କାହ୍ନୁ ଦେଲ ପାଶୁରି, ହଁ ଦେଲ ପାଶୁରି। ଆରେ କଥା ଦେଇଥିଲ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। କଥା ଦେଇଥିଲ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ମାମୁଁ ଗୋ, ଡାକ୍ ଶୁନଲେ କି ନି ଗୋ ପିଲା? କେନ୍ତା ଲେଖା ଲାଗୁଛେ? ମା ଶୁନଲା ଲେଖା ଲାଗୁଛେ ଗୋ। ମତେ ନେ ହେଲା, ନେ ହେଲା ଲେଖା ଲାଗୁଛେ। ଆର୍ କେନ୍ତା କଲେ ଡାକେ ଶୁନବେ ଗୋ? ଏ ମାଟିଆ ବାବା, ଭତରା ଭତରା ଡାକ୍। ସତେ କେଁ? ହଁ। ହେନ୍ତା କଲେ ଶୁନବେ। କାଁ ବୋଇଲ? ଭଲସେ ଡାକ୍ ବୋଇଲି। ଭଲସେ ଡାକଲେ ଶୁନବେ ତ? ସତେ ଶୁନବେ? ହଁ, ଡାକ୍ ଦମା ତାହେଲେ ଗୋ ମାମୁଁ। ହଁ, ହଁ। ହୋ ଆସ ହେ, ହୋ କହ୍ନାଇ, ହୋ ଆସ ହେ, ହୋ କହ୍ନାଇ, ନ ହୁଅ ବିମନ। ହେ ତୁମ ପାଇଁ ହେ ନ ବୁଝଇ ଅବୁଝା ମନ। ମାମୁଁ ଗୋ, ଆଗୋ ପିଲା, ଡାକ୍ ଶୁନବେ ତ? ହଁ, ମାମୁଁ ଗୋ। ହୋ ଆସ ହେ, ହୋ କହ୍ନାଇ, ନ ହୁଅ ବିମନ। ତୁମ ପାଇଁ ନ ବୁଝଇ ଅବୁଝା ମନ। ହୋ ଆସ ହେ, ହୋ କହ୍ନାଇ, ହୋ ଆସ ହେ, ହେ କହ୍ନାଇ, ନ ହୁଅ ବିମନ। ତୁମ ପାଇଁ ନ ବୁଝଇ ଅବୁଝା ମନ। ହଁ, ଜଗତର ନାଥ ତୁମେ। ଓ ଦୟାଲୁ ଠାକୁର। ଓ ଜଗତର ନାଥ ତୁମେ, ଓ ଦୟାଲୁ ଠାକୁର, ଓ ଶରଣ ଦିଅ ହେ ପୟର, ହେ ଚନ୍ଦା ଚରଣ, ଚନ୍ଦା ଚରଣ, ବସେ ଶରଣ। ଆସ ହେ କହ୍ନାଇ, ଆସ ହେ କହ୍ନାଇ, ନ ହୁଅ ବିମନ। ତୁମ ପାଇଁ ନ ବୁଝଇ ବୁଝା ମନ। ହେ ମାମୁଁ ଗୋ, ହେ ଡାକ୍ ସୁଲେ କିନି ଗୋ ପିଲା? ବିଲକୁଲ ନାଇଁ ଶୁନବା। ସତେ କେଁ? ହାଉ କେନ୍ତା କଲେ ଶୁନବେ ଗୋ ମାମୁଁ? କେନ୍ତା କଲେ ଶୁନବେ ବୋଲୁଛେଁ? ଟିକେ ମନ ପ୍ରାଣ ଧ୍ୟାନ ଦେଇକରି ଡାକ୍ ଟିକେ। ସତେ କେଁ? ହଁ, ହଁ। ହେନ୍ତା ଡାକଲେ ଶୁନବେ? ନା ତ ନି ଶୁନ। ହେ ମାମୁଁ ଗୋ, ସେ ମା କେ ଡାକଲେ ଶୁନବେ କେଁ ବୋଲୁଛେଁ ଗୋ ପିଲା? ନିଜେ ଡାକି ଦେ, ଡାକି ଦେ। ସେ ମା ଜଗତ ଜନନୀକୁ, ସେ ମା ସିଂହ ବାହିନୀ, ସେ ମା ଆଦିଶକ୍ତି, ମା ଠାକୁରାଣୀ, ସେ ମା ବିନ୍ଧ୍ୟବାସିନୀ ଡାକଲେ ଶୁନବେ କେଁ ବୋଲୁଛେଁ? ଶୁନବେ ତ? ଡାକ ଦମା ତାହେଲେ ନାଇଁ କେଁ ଗୋ ମାମୁଁ? ଶୁନବେ ନାଇଁ କେଁ ଗୋ ମାମୁଁ? ଶୁନବେ ଗୋ ମୋର୍ ଧନ। ମା ଆଦି ରୂପା ତୁଇ ହେ ମା ଗୋ। ହେ ମା ମୋର୍ ଦୟାମୟୀ ମା। ହାର୍ ସେମେଲ୍ ତଲର୍ ରାନୀ ତୁଇ ଗୋ। ହେ ସମଲେଇ ଗୋ ତୋହର୍ ନାଁ। ହେ ତୋର୍ ଦୁଆରେ ମା, ତୋର୍ ଦୁଆରେ ଡାକୁଛେଁ ମୁଇଁ, ହେ ଘାଏ ଦେଖା ଦେ ଗୋ ମା। ଡାକ୍ ଶୁନବେ ତ ଗୋ ପିଲା? ସତେ ଶୁନବେ? ଆଦି ରୂପା ତୁଇ ମା ଗୋ, ମା ମୋ ଦୟାମୟୀ ମା। ଆ ସେମେଲ୍ ତଲର୍ ରାନୀ ତୁଇ ଗୋ, ହେ ସମଲେଇ ଗୋ ତୋର୍ ନାଁ। ଆଦି ରୂପା ତୁଇ ମା ଗୋ, ମା ମୋ ଦୟାମୟୀ ମା। ସେମେଲ୍ ତଲର୍ ରାନୀ ତୁଇ ଗୋ, ସମଲେଇ ଗୋ ତୋର୍ ନାଁ। ତୋର୍ ଦୁଆରେ, ତୋର୍ ଦୁଆରେ ଡାକୁଛେଁ ମୁଇଁ, ଘାଏ ଦେଖା ଦେ ଗୋ ମା। ତୋର୍ ଦୁଆରେ ଡାକୁଛେଁ ମୁଇଁ, ଘାଏ ଦେଖା ଦେ ଗୋ ମା। ହମାରେ ମରଣ ହରିଆ ବସିଛୁ, ଇନେ ଦେଖୁଛୁ କେନ୍ତା କରୁଛେ, ରଇଖିଆର ପୁଅ। ଇନେ ବସିଛ ଖାଲି, କିଛି ଦେଖା ଦୁଖି ନାଇଁ ଗୋ ମା। ତୋର 15 ଉଡ଼ି ହେଇଯିବା। ଆଏ? ଚମଡ଼ା ଉଲି ହେଇଯିବା। ହେ ମାମୁ ଗୋ। ଓ! ହେନ୍ତା ନାଇଁ ହେବ ଗୋ ପିଲା। ହେ ମୋର୍ ବୁଢ଼ୀ ନାଚୁଛେ ବୋଲିକି ମୋର୍ ବୁଢ଼ା କେନ୍ତା ଭାବେ ଦେଖୁଛେ, ଦେଖି ଆସ ଇଆଡ଼େ। ନା ଗୋ। ଆଗୋ ହେ ଚାବି ହେ ଜୁଲକା ହେ ଫୁଲିଥି ରଖି ଦେଇଥିନି ଗୋ। ଆଗୋ ତମର ବୁଢ଼ା ଏଇଟା। ହଏ। ତୋତେ ଲାଜ ନାଇଁ ରକ୍ଷା। ହେ ମାମୁ ଗୋ, ହାଉ କାଣା ଜାନିଛ ଗୋ ପିଲା? ହାରେ ଆନିଛେ ଲାଲ ସିନ୍ଦୁର, ଗୁଭା ମନ୍ଦାରର ମାଲା, ତୋତେ ମୁଇଁ ପିନ୍ଧାମି ଭଲି ଗୋ, ମନେ ଭରିଛେ ଶରଧା। ଆନିଛେ ଲାଲ ସିନ୍ଦୁର, ଗୁଭା ମନ୍ଦାରର ମାଲା, ତୋତେ ମୁଇଁ ପିନ୍ଧାମି ଭଲି ଗୋ, ମନେ ଭରିଛେ ଶରଧା। ମା ତୋର ଘଣ୍ଟ ହୁଳହୁଳି, ତୋର ଧୂଳି ପଡ଼େ ଗୋ ଉଛୁଳି, ମା ମୋର୍ ସିନ୍ଦୁର ବରଣୀ, ତୋର ଛୁଆ କରୁଛେ ଅଟଲି, ହେ ଦୁଃଖ ଦୂରେଇ ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ତୋର ଦୁଆରେ ଡାକୁଛେଁ ମୁଇଁ, କାହେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ତୋର ଦୁଆରେ ଡାକୁଛେଁ ମୁଇଁ, କାହେ ଦେଖା ଦେ ଗୋ ମା। ତୁମେ ଯେନ୍ତା ହେସ ଗୋ ତୁମେ। ହେ ମାମୁ ଗୋ, ହେ ଡାକ୍ ସୁଲେ କିନି ଗୋ ପିଲା? ହେ ଡାକ୍ ସୁଲେ କିନି ମା ବୋଲୁଛେଁ। ନାଇଁ ସୁନବା। ଯେ ସୁନ ତ। ମହାପୁରୁ ଦେବତା ଆମକୁ ଡାକଲେ ବି ସୁନସନ୍, ହାନି ଡାକଲେ ବି ସୁନସନ୍ ଗୋ ପିଲା। ମୁଇଁ ଯାଉଛେଁ ନା ଗୋ ମାମୁ। ଏ ଚେତନ, ଏଟାକେ କାଁ ମାନ୍ୟ କଲେ ଆବାରେ? ଆଗୋ ମାଝେ! ଆଗୋ କନିଆ! ଆଗୋ କୁକୁରା ପୁଇଁ! ଆଗୋ ଘୁଇ! କାଁ ହେଲା ରେ? ରଇକ୍ଷା ଗଲା ଗଲା ବେଲେ କାଁ ହେଲା ଯେ ପଦାରେ ଡାକ ମା ଅଧା ବୟସ ବାଘ ଧବା ଗଲା ଯୁଗିଆ ଢେଣା ମଇସା ଦେଖ ତ ମାଗୋ। କେନ୍ତା ହେଇ ମରୁଛେ ଯେ। କେନ୍ ସପା ସପୁଚୁ? ହଁ ଗୋ। ଭରେ ଥା ଗୋ ପୁତରା। ରଇକ୍ଷାର ପୁଅ। ହେ ଯେତେ ମନା କଲେ ମାନନି। ହଏ ଗୋ। ଇ ଗଲା ଗଲା ପଛରେ କାଁ ଡାକ ଦେସ ତମେ? କାଁ ହେଲା ଜି? ମତେ ଆଗାଡୁ ଭଲ ନାଇଁ ଲାଗେ। ସତେ କେଁ? ଓଲା ଜି ଗିଆ ତୋର ମୁହଁ ଦେଖିଲେ ଜଣା ପଡୁଛେ। ଗଲା ଗଲା ବେଲା, ଗଲା ଗଲା ବେଲା, ମତେ ହାୟ ଲାଗ୍ସି। ସତେ ବେଲେ ବେ। ସତରେ ତ। ଛିଗଣି ହେଲା କଥା ନି କହବ। ଯେ ଗଲା ବେଲେ କାଁ ହେଲା, ପଛରେ ଡାକଲ, କାଁ କାମ ଯେ କହନି କେଁ ବୋଲୁଛେ? ଯିବାଟା ଯିବୁ ସତ୍ କଥା। ହଏ ଗୋ। ହେଟା। ହେଟା ବେଲେ କାଣା ଗୋ ପିଲା? ହେଟା ବୁଝଲୁ ନାଇଁ ବୁଝଲୁ? ନାଇଁ ଗୋ ମାମୁ। ହେନ୍ତା ନାଇଁ ହେବୁ ଗୋ ମନ୍ ନେ। କାଁ ହେଲା ଯେ? ମତେ ଭଲ୍ ଲାଗେ, ଆମର ବୁଢ଼ା ଆଇଛନ୍ ଦେଖୁଛୁ କି ନି? କାଣା କାଣା ଦେବୁ ହା? ହଁ, ବସିଛନ୍ ଆର୍ ମୁଲ୍ ମୁଲ୍ ହସୁଛନ୍। ବୁଆରେ ବେତ ପାଲେ ଏକ ନମ୍ବର ଅଛୁ ରେ। ମାମୁ ଗୋ, ଯେ କାଁ କଥା ଯେ କହନି କେଁ? ଏ ମା, ତମର ନାଁ ଆର୍ କାଁ ଟିକେ କହ। ମୋର୍ ନାଁ କାଁ ଶୁନବୁ ତ ମାମୁ? ବୁଢ଼ା ବୋଲୁଛୁ ସେତ୍କି ବେଲକେ ମତେ କହଲା। ହେ ମୋର୍ ନାଁ କାଁ କହେମି କାଁ ଗୋ ପିଲା? ହଁ, ହଁ, ହଁ। ମନ୍ ଧ୍ୟାନ ଦେଇକି ଶୁନୁଥା ରଇକ୍ଷାର ପୁଅ। ଯେତେ ମନ କଲା ମନେ ଦେଖୁଛୁ ଏନ୍ତା ହେସି ରଇକ୍ଷା। ହେ ମାମୁ ଗୋ, ହେ ପିଲା ଗୋ, ହେ ନାଁଟା ମୋର୍ ଶାନ୍ତନୁ ଗୋ ମାମୁ। ହା ତୁସରା ପାଖେ ବରଲା ମୋର୍ ଗାଁ। ହଁ, ହଁ, ବରଲା, ବରଲା। ହଏ ଗୋ ପିଲା। ହଁ, ହେଦିନି ପାଖେ ଯେନ୍ ଅଛେ ବରଲା। ନାଇଁ ଗୋ ମାମୁ, ହେଟା ନାଇଁ ସେ। ହଁ। ହେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ତୁସରା ଗଲେ, ତୁସରା ପାଖେ ଯେନ୍ ଅଛେ ବରଲା, ହେ ବରଲାର ମୁଇଁ ଗୋ। ତୁସରା ପାଖେ? ହଏ। ହଁ, ହଁ, ହଁ। ହର୍ ମୁଇଁ ଯାହା ଘରର୍ ହର୍ ଗେହ୍ଲେଇ ଝିଅ ଗୋ। ନାମ ତାଙ୍କର ଅନିରୁଦ୍ଧ ନାଁ। କାଁ ହେଲା ଗୋ ପିଲା? ତମେ ଗେହ୍ଲେଇଟା? ହଁ ଗୋ ମା। ଆସ ସିନେ ପାରେ, ପାଏ କରମି। ତତେ ଲାଜ ନି ରକ୍ଷା? କାଁ ହେଲା ଯେ? ମତେ ପାଏ କରବୁ ଯେ, ଏଇ ଲୋକ୍ ମାନେ ତତେ ଭଲେ ବୋଲବେ। ଏ ମା, ତମେ ପରେ ଘରେ ମାଏ ପର ଅସ୍କଟିଆ। ହେ ମାମୁଁ ଗୋ, ହେ ନାଟା ମୋର୍ ଶାନ୍ତାନୁ ଗୋ ମାମୁଁ। ହା ତୁସରା ପାଖେ ବୋଇଲା ମୋର୍ ଗାଁ। ଆଗ ତ ଲାଇଟ୍ ଟିକେ ଦେ ତ, ମାରମି ରଇଖିଆକେ। ଦେଖା ଦୁଖି ପାଏସୁ କି ନି ଯେ। କେନ୍ତା ହେଇ ମରୁଛେ ଦେଖ ତ ଯେ। ହେ ମାମୁଁ ଗୋ, ହାର୍ ମୁଇଁ ଯା ଘରର୍ ହାର୍ ଗେହ୍ଲେଇ ଝିଅ ଗୋ। ନାମ ତାଙ୍କର ଅନିରୁଦ୍ଧ ନା। ହାଲାଡ଼େ ଗେଲେ ତମକେ ହା ଦଉଛେ ମାମୁଁ ଗୋ, ରଖିଥ ମୋର୍ ଫୋନ୍ ନମ୍ବର। ତାର୍ ମନଟା ଯେତେ ଦିନେ ହେନେ ଥିବା। ହଁ। ତୁଇ ଭର୍ଚା ମରବୁ। ମାମୁଁ ଗୋ, ହଁ, 9861552641, ନମ୍ବରଟା ମୋର। କାଁ ହେଲା ଗୋ ପିଲା? ଆରେ ତୋର ମୋବାଇଲ ନମ୍ବର ଦରକାର ନାଇଁ। ହଁ। ଜନକୁ ଖାଲି ଦେଇଦେବୁ। ହାର୍ ଦେଇ ଦେଉଛେ ପତା ଠିକାଣା। ଦେଖ ତ କେନ୍ତା ହଉଛ ଯେ। ହେ ମାମୁଁ ଗୋ, ହାର୍ ବୁଲି ଆଏବ ଗୋ ମାମୁଁ। ହାର୍ ତୁସରା ପାଖେ ବରଲା ମୋର୍ ଗାଁ। କାଁ ହେଲା ଗୋ? ଦୁକାନଟା ଯିମୁ ସତ୍ କଥା। ହଁ। ଗଲେ କାଣା ଦେବୁ? ହାର୍ ବୁଲି ଯଦି ଆଏବ ଗୋ ପିଲା, ହା ଦେମି ତମକୁ ଦୁଇଟା ଚୁମା। ଭାଇମାନେ ଭଲ୍ ପାଇବ, ହେଲେ ଚୁମା ନାଇଁ ନେବ। କାହିଁ ଲାଗି ଜାନଛ? କାଁ ହେଲା ଯେ ଗୋ? ଆଜି କାଲି ଚୁମା ଦେଇଦେଲେ ବୋଲେ ଏଡ଼େ ଏଡ଼େ ଚକଡ଼ା ବେମାର ହଉଛି। ତତେ ଲାଜ ନି ରକ୍ଷା? ଆର୍ କଥା ଦେଲା ଗଲା ନାଇଁ ଛାଡ଼େନ। ମାମୁଁ ଗୋ, ହେ ନାଟା ମୋର୍ ଶାନ୍ତନୁ ଗୋ ମାମୁଁ, ତୁସରା ପାଖେ ବରଲା ମୋର୍ ଗାଁ। ଆର୍ ମୁଇଁ ଯାହା ଘର ଗେହ୍ଲେଇ ଝିଅ ଗୋ, ନାମ ତାଙ୍କର ଅନିରୁଦ୍ଧ ନା। ହେ ନାଟା ମୋର୍ ଶାନ୍ତନୁ ଗୋ ମାମୁଁ, ତୁସରା ପାଖେ ବରଲା ମୋର୍ ଗାଁ। ମୁଇଁ ଯାହା ଘରର୍ ଗେହ୍ଲେଇ ଝିଅ ଗୋ, ନାମ ତାଙ୍କର ଅନିରୁଦ୍ଧ ନା। ହେଲାରେ ଗେଲେ ତମକେ ଦେଉଛେ ହେ ମାମୁଁ ଗୋ, ରଖିଥ ମୋର୍ ଫୋନ୍ ନମ୍ବର। 9861552641, ନମ୍ବରଟା ମୋର। ହେ ଦେଇ ଦେଉଛେ ପତା ଠିକାନା। ମରି ଯିବୁ ରେ ରକ୍ଷା ଯେନ୍ତା ହଉଛୁ ଯେ। ହେ ମାମୁଁ ଗୋ, ହାର୍ ବୁଲି ଆଏବ ଗୋ ମାମୁଁ, ତୁସରା ପାଖେ ବରଲା ମୋର୍ ଗାଁ। ହାର୍ ବୁଲି ଯଦି ଆଏବ ପିଲା, ଦେମି ତମକୁ ଦୁଇଟା ଚୁମା। କାଁ ହେଲା ଗୋ? ଛି ଗୋ। ହଁ। ନାଚ କରନ୍ତି ଝୁଲକୁଦା। ହଏ ଗୋ। ଇଏ କପାଳ ବିନ୍ଧିଲା। ହଁ। ମଥା ଚାଲ ବସେରା। ଇଏ ମାନେ ମାଚଣ୍ଡା। ହଏ ଗୋ। ଦୁଦି ପାରୁଛେ ଅଣ୍ଡା। ହଏ ଗୋ। ଇଏ ତାରାମଣି ଜାଲାମୟୀ। ହଏ ଗୋ। ଇଏ ରେ ବିପିନ ଲାଲ ଜାଲାମୟୀ। ସତେ କେ? ମାନମାଲା ଘର। ହଏ ଗୋ। ଶଙ୍କୁ ଦିଦିର ଘର। ସତେ କେ ଗୋ ପିଲା? ଆଗରି ବଦରି କାମ କରତେ, ଆଗ ଜୁତେ। କାଁ ହେଲା ଗୋ? ଆଗ ଜୁତେ। କାଁ ହେଲା ରକ୍ଷା? କାକେ ନାଇଁ ଡର ବୋଲି। ସତେ ଲାଜ ନାଇଁ ରକ୍ଷା। କେନ୍ତା ହଉଛେ ଦେଖ ତ। ମାୟା ପର ଗାଡ଼। ମୋର୍ ନାଁ କାଁ ହେଲା କେଁ ଗୋ ପିଲା? କାଁ ବୋଲୋ? ମୋର୍ ନାଁ କାଁ ହେଲା କେଁ ବୋଲୁଛେଁ। ଏଇଟା ନାଇଁ ଚଲେ। ମା, କେଣା ଚଲବା ଗୋ? ମା, କାଣା ସେ ପଚରୁଛ? କାଣା ଗୋ ମାମୁ? କାଣା ଗୋ ପିଲା? କାହାକୁ ଗୋ? ସତେ କେଁ? ହେ ମାମୁ ଗୋ। ଓ! ମା, କାଣା ଚଲବା ଗୋ ପିଲା? ଆଧାର କାର୍ଡ, ଆଧାର କାର୍ଡ। ମା, ହେ ଆଧାର କାର୍ଡ ହେଲେ ଯାକୁ ଚଲେ। ଆଧାର କାର୍ଡ ଲିଙ୍କ କରିଛୁ ବୋଲେ ତ ସୁଭଦ୍ରା ଯୋଜନା ପାଏଙ୍ଗା। ହେ ମାମୁ ଗୋ, ହେ ଟିକେ ଲିପଷ୍ଟିକ ଲଗେଇ କରି ନାଇଁ ଗନି ବୋଲି ମା ଗୋ, କାଣା ଭାବଲା ଦେଖ ତ ହେ ପିଲା ଯେ। ହେ ତମର ଆଧାରେ ଲିଙ୍କ ନାଇଁ ନ ବଏଲା ତ ବଏଲା ଦୂରର କଥା ଗୋ ପିଲା। ହେ ତମରଟା ନାଇଁ ହୁଏ ନ ବୋଲି କହେଲା। ତତେ ତ ହେଥିର୍ ଲାଗି ମନା କରସି। ହଁ। ହେଟା ନାଇଁ ଲଗାବୁ ରେ, ନାଇଁ ଲଗାବୁ ବୋଲେ। ହେ ନାଇଁ ଲଗାଲେ ଚଲବା କେ କହ ତ? ନାଇଁ ଲଗାବୁ। ଆଜକାଲ ଫ୍ୟାସନ ଯୁଗ ନା ଗୋ ପିଲା, ହେଁ? ହେ ମାମୁ ଗୋ, ହେ ମାମୁ ଗୋ, ହେ ମୋର୍ ନାଁ କହୁଛେ ସିନ ଗୋ ପିଲା, ହାର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। କାଁ ବୋଇଲ? ତତେ ଲାଜ ନାଇଁ ରଇଖିଆର ପୁଅ। ଯାହା ହଉଛୁ, ରହିଥା ଆର୍ କେତେ ଦିନ। ଆ ଦେ ତ, ଇତାର ଫୁଲ ଗନ୍ଧୁଛେ। ନାଇଁ, ହେତି କାଇଁ ଫୁଲ ସକି କରି ମାଲା ପଡ଼ିଛି ଦାସେ। ହେ ମାମୁ ଗୋ, ହା ଯେ ଦେଖସି ଥରେ ମତେ ସେ ଯାଏସି ଫସି। ହେ କଥା କହୁଥିଲେ ମହୁ ଝରୁଥିସି। ହାର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁ ଗୋ। ହା ଲୁସ୍କୁଲୁସା ଲବଙ୍ଗ କଷି ମୁଇଁ, ହା ଲୁସ୍କୁଲୁସା ଲବଙ୍ଗ କଷି। ତୁଇ ଲୁସ୍କୁଲୁସା କିଆଁରୁ ହେଲୁ ରେ ମା? ତମେ ତ 2 କିଲୋ ଶିକାର ନାଇଁ ବାହାରେ ନ। ଏଇଥର ବନାମି ଶିକାର। ଖାଇ ଆଉ ରେ ଗଜା ବଇସି। ଇଥର। ହାଡ଼ ଗୋ। ହେ ହାଡ଼ ସ୍ଲିମ ବଡି ଦେଖି ତ ହଉଛୁ, ଭୁବନେଶ୍ୱର ଯାଏସୁ। ଇଥର ସୁଜା ନଉଛେ, ସୁଜା ନଉଛେ, ମୁଟା ହେବା। ଭୁବନେଶ୍ୱର ଯିବୁ। ସୁଜା। ହେ ମାମୁ ଗୋ, ହାର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହାର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହେ କଥା କହୁଥିଲେ ମହୁ ଝରୁଥିସି। ହାର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁ ଗୋ, ଲୁସ୍କୁଲୁସା ଲବଙ୍ଗ କଷି। ହାର୍ ଗୋପପୁରର୍ ମୁଇଁ ଦୂତୀ ରସାଲୀ ମୋର୍ ମାମୁ ଗୋ, ଲୁସ୍କୁଲୁସା ଲବଙ୍ଗ କଷି, ଲୁସ୍କୁଲୁସା ଲବଙ୍ଗ କଷି। ହଁ। ସତେ କେଁ? ରେ ମା। ହଁ, ହଁ। ହଏ ଗୋ। ଆଗୋ ଦୂତୀ। କାଁ ହେଲା ଗୋ? ଛିଡ଼ା ପିଟା ଧରିକିରି ଘରକେ ଚାଲ୍ ବୋଲୁଛି। କାଁ ବୋଲୁଛେ? ତୋର ଛିଡ଼ା ପିଟା ଧରିକିରି ଘରକେ ଚାଲ୍ ବୋଲୁଛି। ଆଜ୍ ସଲା ଯିମୁ ଗୋ। ହେ ଯେ ଆମର ଆଜ୍ଞା ଯେନ୍ ପେଟୁ କାଁ ବୋଲୁଥିଲେ ବେଲାକେ ନାଇଁ ଦେଖି। କାଁ ବୋଲୁଥିଲେ ଗୋ? ଲୁହା ତତେଇକି ରଖିଯା ବୋଲୁଥିଲେ। ଓ ହୋ, ହୋ। ସବୁ ଗାଡ଼ି ଯିବା ବୋଲୁଛନ୍। ତତେ ଲାଜ ନାଇଁ। ହଁ, ପଲସର ଲେଖା ନେମୁ ବୋଲୁଥିଲେ। ପ୍ରତି ବସ୍ର ତାର ସେଟା ଆଣିଅନ୍, ଚେଚିସ୍‌ରୁ। ତତେ ଲାଜ ନାଇଁ ମାୟା ପର ଗାଡ଼। ମା ଗୋ। ଗାଡ଼ ବୋଲୁଛେ। ରକ୍ଷା। ହେ ମାମୁଁ ଗୋ, ମୋର୍ ପିତା ମାତାଙ୍କ ନାମ କହୁଛେ ଶୁଣ ଗୋ ପିଲା। ମାମୁଁ ଗୋ, ହର୍ ପିତା ନାମ ବିଶୋକ ଗୋ, ମା ମୋର୍ ଶାରଦା। ହିଙ୍ଗୁଳା ଗ୍ରାମେ ଜନମ, ରାଧା କୃଷ୍ଣ ସେବାରେ ଶରଧା। ହର୍ ଉଦ୍ଧବ ଯେ ଖଣ୍ଡାକାର ମୋର୍ ଦୁଇଟା ପିଲା, ଭୈରବ ପତି ମୋହର କହିଦେଲି ତମକୁ। କୃଷ୍ଣ ସେବାରେ ଶରଧା। ଆଉ ଧାବ ଯେ ଖଲକାର ମୋର ଦୁଇଟା ପିଲା, ଭୈରବ ପତି ମୋହର କହିଦେଲି ତମକୁ ଖୁଲା ଖୁଲା। ଗୋ, ହେ ପିଲାରେ, ଯେ ନାଇଁ ବୋଲସି ହଁ କରିଦେସି। ଆର୍ ଗୋପପୁରର୍ ମୁଇଁ ଦୂତୀର ଶାଲୀ, ମୋର୍ ମାମୁଁ ଲୁସ୍କୁ ଲୁସା ଲବଙ୍ଗ କଷି। ଆର୍ ଗୋପପୁରର୍ ମୁଇଁ ଦୂତୀର ଶାଲୀ, ମୋର୍ ମାମୁଁ ଲୁସ୍କୁ ଲୁସା ଲବଙ୍ଗ କଷି, ଲୁସ୍କୁ ଲୁସା ଲବଙ୍ଗ କଷି। ହେ ମାମୁଁ ଗୋ, ହାସ୍ତମ୍ବନେ ମୋହନ ମାମୁଁ ବସେଉ ଚାଟଣ, ବସିନି ପାରଙ୍ଗମ, ଲନ୍ଦର ଫନ୍ଦର ଅଟେ ମୋର୍ ତ କାମ। ଆର୍ ଭାଗଲା ତାକେ ଗଢ଼ି ଦେସି, ଛିଲେ ଦେସି ଜୁଡ଼ି, ମୋର୍ ଭି ବୟସେ କୁଚ ମରା, ପିନ୍ଧୁଥିସି ଲହଜ ପଛାଡ଼ି। ହାସ୍ତମ୍ବନେ ମୋହନ ମାମୁଁ ବସେଉ ଚାଟଣ, ବସିନି ପାରଙ୍ଗମ, ଲନ୍ଦର ଫନ୍ଦର ଅଟେ ମୋର୍ ତ କାମ। ଆର୍ ଭାଗଲା ତାକେ ଗଢ଼ି ଦେସି, ଛିଲେ ଦେସି ଜୁଡ଼ି, ମୋର୍ ଭି ବୟସେ କୁଚ ମରା, ଲହର ଝପର ପିନ୍ଧୁଥିସି ଶାଢ଼ୀ। ମାମୁଁ ଗୋ, କାଣା ଜାନିଛ ଗୋ ପିଲା? ହଁ, ହଁ। ହେ ସନାତନ ଭାବେ ଲେଖିଦେଲେ ବସି। ଆର୍ ଗୋପପୁରର୍ ମୁଇଁ ଦୂତୀର ଶାଲୀ, ମୋର୍ ମାମୁଁ ଲୁସ୍କୁ ଲୁସା ଲବଙ୍ଗ କଷି। ଆର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ୍ ବାରମାସି। ଆର୍ ଯେ ଦେଖସି ଥରେ ମତେ ସେ ଯାଏସି ଫସି। ଆର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ୍ ବାରମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହେ କଥା କହୁଥିଲେ ମହୁ ଝରୁଥିସି। ଆର୍ ଗୋପପୁରର୍ ମୁଇଁ ଦୂତୀର ଶାଲୀ, ମୋର୍ ମାମୁଁ ଗୋ ଲୁସ୍କୁ ଲୁସା ଲବଙ୍ଗ କଷି। ଆର୍ ଗୋପପୁରର୍ ମୁଇଁ ଦୂତୀର ଶାଲୀ, ମୋର୍ ମାମୁଁ ଗୋ ଲୁସ୍କୁ ଲୁସା ଲବଙ୍ଗ କଷି, ଲୁସ୍କୁ ଲୁସା ଲବଙ୍ଗ କଷି। ହେ ମାମୁଁ ଗୋ, ମୋର୍ ନାଁ ଗାଁ ହେଲା କେଁ ଗୋ ପିଲା? ହେଲା, ହେଲା ରେ ମା, ହେଲା। ସତେ କେଁ? ହଉ। ହେଲା ବେଲେ ଗୁଟେ କଥା ଗୋ ମାମୁଁ। କାଣା? ହେ ତମେ ଯେନ୍ତା ମତେ ନାଁ ଗାଁ ପଚରାଲ ଗୋ ପିଲା, ମୁଇଁ ବି ତମକୁ କଥାଟେ ପଚରାମି ବୋଲୁଛେଁ। ଏ ମା, ମତେ ହେନ୍ କାଣା ପଚରାମି ବୋଲବୁ? ହେ ମାମୁଁ ଗୋ, ହଉ। ଇ ନିଶା ରାତି କେନ୍ ପିଲା ଗୁଟେ ଦୂତୀ ଗୋ, ଦୂତୀ ଗୋ ବୋଲି ଡାକ ଦଉଥିଲେ ବୋଲୁଛେଁ ଗୋ ମାମୁଁ। ବାବୁ, ବାବୁ। କେନ୍ ବାବୁ ଗୋ? ବାବୁ ବୋଲେ ନାଇଁ ବୁଝଲୁ? ନାଇଁ ମା। ଏ ଦେଖ, ବାବୁ ମାନେ କେନ୍ତା?